भारत माता की जय। भारत माता की। ཤྲི་ཐུབ་བསྟན་ཚེ་དབང་། ཤྲི་ཐུབ་བསྟན་ཚེ་དབང་། ཤྲི་ཚེ་རིང་རྡོ་རྗེ་ལག་རུ། ཤྲི་ཚེ་རིང་རྡོ་རྗེ་ལག་རུ། ཤྲི་འཇམ་དབྱངས་ཚེ་རིང་རྣམ་རྒྱལ། ཤྲི་འཇམ་དབྱངས་ཚེ་རིང་རྣམ་རྒྱལ། བྷ་ར་ཏི་ཡ་ཇན་ཏཱ་པར་ཊི། བྷ་ར་ཏི་ཡ་ཇན་ཏཱ་པར་ཊི། བྷ་རད་མ་ཏཱ་ཀི། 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 ཐུབ་པ་ལ་ཕྱག་འཚལ་ལོ། ཕྱག་འཚལ་ལོ། སྐྱབས་སུ་མཆིའོ། གསེར་གྱི་ལྷུན་པོ་འདྲ་བ་འཇིག་རྟེན་གསུམ་ན་ལྷག། མགོན་པོ་ཁྱོད་ཉིད་སྐྱོབ་ལ་ཕྱག་འཚལ་ལོ། ཡོན་ཏན་རྒྱ་མཚོའི་ཚུལ་གྱིས་སྤྱོད་ལ་ཕྱག་འཚལ་ལོ། རྟག་ཏུ་དམ་བཅའ་བྲལ་བ་ཞི་གྱུར་མཆོག་ལ་ཕྱག་འཚལ་ལོ། འགྲོ་རྣམས་སྒྲོལ་བའི་སླར་ཡང་དུ། བསླབ་པ་དག་ལ་རབ་ཏུ་གནས། དེ་ལྟར་གསུངས་པའི་ཚོགས་ལས་གྲོལ། हाँ, निशा। एयरपोर्ट से तो निकल गए ना अभी, किसी को पूछो अभी कहाँ गए? एयरपोर्ट, किसी लोकल से पूछ लो, एयरपोर्ट के पास ही है। བཟང་པོ་མཆོག་གི་ཏེ་ནེ་སྐུ་གདུང་ང་དེ་རིང་ངི་དྲན་རྟེན་ནི་ཀ་རྩི་བ་ཕུལ་ཅེས་སི་ཨི་སྐབས་ཐོབ་ཅེས་པོ་ཁོ་རང་ང་དང་ལ་དྭགས་པ་ཚང་མའི་ཕི་ཡ་ནི་མ་བསོད་བདེ་ཅན་ཚོར་རད་མ་བསོད་ནམས་ཅན་ཚོར་རད། ཀ་ཟུག་དབུ་ཁྲིད་ཅིག་རིན་པོ་ཆེ་སྐུ་མདུན་ནེ་1947་48་ནེ་བཟུང་སྟེ་དེ་རིང་ཚག་པ་ང་དང་ལ་དྭགས་པ་ཚང་མ་ལམ་སྟོན་ཅིག་མཛད། ང་དང་ལ་དྭགས་པ་ཚང་མ་ལ་དུས་རྒྱུན་དུ་སེམས་ཤུགས་ཤིག་ཁོང་བཅུག་ག་མཛད། ཡང་ཁོང་ངི་བཀའ་སློབ་ལམ་སྟོན་ནི་ཡོག་ག་ཁོང་ངི་ཕྱག་བཟང་པོའི་ཡོག་ག་དེ་ནེ་ང་དང་མདང་དེ་རིང་གཞོན་སྐྱེས་ཀུན་ལྡན་ཅེས་སི་སྐབས་ཐོབ། རིན་པོ་ཆེ་བཀའ་དྲིན་ལ་ང་དང་ཡོན་ཏན་ཐོབ། ཁམས་བདེ་ཐོབ། གསར་བཞེངས་ཐོབ། ཡར་རྒྱས་ཐོབ། ཡང་དེ་རིང་དེ་ཚང་མའི་སང་ཚ་ལགས་པ་ཁ་ཆུ་ལི་གོ་བློན་ནི་ཡོག་ནེ་ཐར་ཏེ་དེ་རིང་ལ་དྭགས་ལ་རང་དབང་ངི་སྐྱིད་པའི་དགའ་སྟོན་ནི་ཉི་མ་ཤར་ཏེ་ཡོད་ན། དེ་ནེ་ཨི་བའི་ཕྱག་དང་པོ་ཕུལ་ཅེས་སི་འོས་པ་བོ་ཁོ་རང་རིན་པོ་ཆེ་བ་ཀུ་ལ་སྐུ་མདུན་ཨིན་ནོག། ཡང་དེ་བས་ན་ལ་དྭགས་སི་སུ་ཞིག་གང་ཐེ་ཚོམ་མེད་དེ་ནོག། དེ་རིང་ལ་དྭགས་སི་ན་ན་སྐ་ནེ་ང་དང་མི་རིགས་ཆོས་ལུགས་སྣ་ཚོགས་ས་བསྟེན་མཁན་ཡོད་ཀྱག། ང་དང་ལམ་ལུགས་སྲོལ་ཚོ་པིག་སོ་སོ་རི་ཡང་བསྟེན་མཁན་ཡོད་དེ་ནོག། ཨིན་ན་ང་དང་མིའི་ལུས་རྟེན་ལ་བསྟེན་མཁན་གཅིག་པོ་མན་པ་དེ་རིང་ཨི་སའི་བུ་ཚིགས་ནེ་ཅ་ཅིའུ་ཚང་མའང་དེ་རིང་ཨི་ལ་དྭགས་སི་རང་དབང་དགའ་སྟོན་པོ་མ་ཐད་པོ་ནང་དགའ་མོ་ནང་མཉམ་པོ་དགའ་བསུ་ཞུ་ནི་ནོག། ཡང་དེ་རིང་ཨི་བོ་ཉེ་ཞ་རང་ཚང་མའི་ཐུགས་རྗེ་བཀའ་དྲིན་ལ་ངའི་ཕི་ཡ་མ་སྤལ་ཨིན་ནོག། ཨི་དུས་པེ་ཀ་ཉེ་ཞ་རང་ཡང་ང་བདམས་ཏེ་རྒྱ་གར་རི་འཛོམས་རེ་ན་ལམ་བཅུག་ཅེས། ཡང་མཉམ་པོ་མཉམ་པོ་ཉེ་ཞ་རང་ཚང་མའི་ཀ་ཟུག་ཞིག་གི་རེ་བ་དེ་ནེ་ང་བརྒྱུད་དེ་བྷ་ར་ཏི་ཡ་ཇ་ན་ཏ་པཱར་ཊི་ན་རེན་དར་མོ་དི་སྐུ་མདུན་ནེ་ཀ་ཉེ་ཞའི་བློ་ཁེལ་ཅིག་བོར་ར་མཛད། ཡང་དེ་བློ་ཁེལ་བོ་ཆུད་ཟོས་ལ་མ་ཆ་དུས་མང་པོ་མ་འགོར་ར་མི་མང་སེ་ན་རྣམ་རྟོག་ཡོང་སང་ངན་ལ་དེ་ནེ་ལོ་དྲུག་གི་ལོ་དྲུག་གང་མཐར་སྐྱེལ་མ་ཆ་དེ་ནེ་ལ་དྭགས་ལ་ལ་དྭགས་པ་འོ་འཛོམས་ཡོད་མཁན་ནི་ཡུ་ཊི་བོ་སལ་ཅེས་པོ་ང་ཏི་ཀ་མ་བཀའ་དྲིན་ཆེན་མོ་ནོག། ཡང་མཉམ་པོ་མཉམ་པོ་དེ་རིང་ལ་དྭགས་པ་ཚང་མའི་ནང་ཁུལ་ཡུ་ཊི་ཐོབ་མཁན་ནི་ཐད་པོ་ད་ཡོད་དེ་ནོག། ང་རྒྱ་གར་རི་ཀ་ཕྱོགས་ཤིག་ག་དང་ང་ཏང་པར་ལི་མེན་ནི་ནང་ཉེ་ཞ་ཚང་མའི་ཚབ་བཅོས་ཏེ་ཉེ་ཞ་ཚང་མའི་སེམས་སེ་ན་དེ་རིང་ཚག་པ་ཀ་ཟུག་ཞིག་ཚོར་བ་ཡོད། ང་ཏི་ཀ་ཀ་ཟུག་ཞིག་གི་གོ་བརྣོན་ཡོངས་སྡུག་བསྔལ་ཡོངས་དཀའ་ངལ་ཡོངས་དེའོ་ཚང་མ་རང་ངི་པར་ལི་མེན་ནི་ནང་བཤད་དེ་སྟིང་ན་དེ་ནེ་རྒྱ་གར་རི་གསར་སྤེལ་པ་ཊེ་ལི་བི་ཞན་ཨིན་འགྲོ་པི་རིན་མི་ཌི་ཡ་ཨིན་འགྲོ་ཨིན་ཊར་ནེཊ་ཨིན་འགྲོ་མ་མང་པོ་ཞིག་གི་དྲི་བ་ཅོ་ལ་སླེབས། ད་ཅི་ང་ཏོག་ཡོང་སང་ངན་ལ་ང་ཞེ་སྟད་པིན། ང་ཏོག་རྒྱུས་སོང་སྡོམ་དང་པར་ལི་མེན་ནི་ནང་ངས་ཟེར་ཏེ་སྟིང་ན་དེ་ནེ་རྒྱ་གར་རི་མི་ཌི་ཡ་པ་ཆེན་མོ་ཆེན་མོ་ཧ་ལམ་42ཤིག་ནང་མཉམ་པོ་ཨིན་ཊར་བིའུ་ཅོས་ཏོག། ཡང་དེ་བོ་ཚང་མ་ལ་འོ་ཞིག་བརྩོན་འགྲུས་དེ་བོ་ཅོས་པིན། དེ་བོ་ཚང་མ་ལ་ལ་དྭགས་པོ་མངོན་བཅུག་ཅེས། དེ་རིང་རྒྱ་གར་པ་ཚང་མས་ཟེར་འདུག། ལ་དྭགས་པོ་འོ་ད་རྒྱ་གར་རི་མེད་པའི་ཀ་ང་ཞ་མཐོང་འདུག་ཞུས་ཏེ། དེ་རིང་ང་ཏང་ལ་དྭགས་སི་ཨི་ཙམ་ཞིག་ཡུ་ཊི་ཐོབ་མཁན་ནི་ཐད་པོ་ད་ཡོད་དེ་ནོག། ཨིན་ནའང་མི་མང་སེ་ནང་ཁུལ་ག་སྤེ་ར་ཆན་ཆུང་འདི་ག་ང་ཏང་རྣམ་རྟོག་ང་ཏང་འདུག། ད་ང་ཏི་ས་སྐྱ་ཡ་ལ་ནོག། ད་ང་ཏང་ནོག་རི་ཚང་མ་ཕི་ལོག་པེ་ཁྱེར་ར་ནོག། ད་ང་ཏང་ཨི་ཀ་སྐད་ཨི་གེ་སྟོང་ང་ནོག། ཕི་ལོག་མི་ལེབ་བ་ནོག་ཟེར་མཁན་ཙོགས་སེ་ཨི་ཚང་མ་རྣམ་རྟོག་སེ་སྤེ་ར་ནོག། ངས་ཌི་བི་ཞན་ཐོབ་ཙ་ནང་ལེ་ཅོ་ཁ་ཡ་སྒོའི་ཀ་ནེ་ངས་དེ་བོ་ཞུས་པིན། སུ་ཞིག་གི་ནང་ཁུལ་ག་རྣམ་རྟོག་ཡོད་ན་དེ་རྣམ་རྟོག་པོ་སྤྱི་ཚོགས་སེ་ནང་ང་ཁྱབ་བསྒྲགས་བཅོས་ས་ངན་ལ་དེ་རྣམ་རྟོག་པའི་ཀ་རང་གི་སློབ་སྦྱོང་བཅོས་སེ་དཔྱད་པ་བཅོ་དགོས་ས་ནོག། དེ་རྣམ་རྟོག་པོ་རང་གི་བརྟག་དཔྱད་བཅོ་དགོས་ས་ནོག། ངའི་རྣམ་རྟོག་པོ་ཀ་ཟུག་ཞིག་ཨིན་ཧེ་བསམས་ཏེ་དེ་བོ་སློབ་སྦྱོང་གི་ཁག་ཞིག་ཨིན་ནོག། དེ་ནེ་དེ་རྣམ་རྟོག་པོ་རང་ང་ལག་མོ་ཆ་ཅིག་ནང་ཡ་དེ་བོའི་ནང་ནེ་བཟང་པོ་ཐོག་ན་བཟང་པོ་མི་མང་ས་སྤེལ། ཏེ་ནང་ནེ་ངན་པ་མཐོང་ང་ན་ངན་པ་བོ་མི་མང་ལ་སྤེལ། རྣམ་རྟོག་པོ་སྤེལ་ན་ཏེ་ནེ་དགྲ་ལངས་འགྱུར་ར་ནོག། རི་བོང་ཅལ་འདྲོགས་ཞུ་བ་ནོག། རི་བོང་སྣ་ཚོགས་ཤིང་ནགས་ཡོད་ན་སེམས་ཅན་མ་མང་པོ་འདུག་ག་ནོག། རི་བོང་ཞིག་ལྡིང་ཀ་ཞིག་ན་ཆུ་འཐུང་བ་ཀྱག། ཁ་ཐོག་པོ་ནེ་ཤིང་ངི་ཆ་ཀ་ཞིག་ཆགས་སེ་བུད་ཡོང་ཀྱག། ཆལ་ཟེར་ཅིག་དང་རི་བོང་ངི་ལྟ་བསམ་མེད་ད་ལ། ཡ་ནམ་མཁའ་བུད་ཡོང་ཟེར་ཟེར་ན། གླང་པོ་ཆེ་ནང་རི་དྭགས་ནང་ཤ་བ་ནང་ཤང་ཀུ་ནང་བ་ཚེ་ཚང་མ་ཤད་ཀྱག། ཨ་ཚང་མས་བསམ་ཀྱག། ནམ་མཁའ་བུད་ཡོང་རི་བོང་ངི་ལོན་ཟེར་བསམ་ཟེར་ན་ཚང་མ་ནག་ཚོགས་ཕངས་སེ་ཤོར་ཀྱག། འོ་ཏེ་བ་རི་བོང་ཅལ་འདྲོགས་ཞུ་བ་ནོག། ངས་ལ་དྭགས་པ་ཀུན་ལ་ཞུ་བ་ཕུལ་ལད། རི་བོང་ཅལ་འདྲོགས་ལ་ལད་མོ་མ་ནེ་མཛད་ལོ་མེད་ལོ། ས་སྐྱ་དེ་ཀ་རྣམ་རྟོག་སྐྱོད་ད་ན་སི་ལ་མཛད། ངས་འི་བོ་བརྒྱུད་དེ་ཅ་ལག་གཉིས་གསུམ་ཞིག་ངས་ཞུ་ཡིན། ཨིན་ན་ཙོགས་ངས་ཨིན་ན་ཞག་གཉིས་གསུམ་པོ་ང་མི་མང་སེ་ཁྲོ་ཞུ་ཡིན་འདུག་ཨིན། ཡང་ང་ཡིད་ཆེས་རག་མི་མང་སེ། ཏེ་སྟིང་ནེ་མི་མང་སེ་འི་ཚང་མ་ད་འགྲིག་ད་འི་བེ་ཀ་རྣམ་རྟོག་རག་མོལ་ལད་ན། ང་ལོ་ཁེལ་རག་དག་ས་འི་ཡུ་ནི་ཡན་ཊེ་རི་ཊོ་རི་སྟངས་སེ་སྟིང་བོ་ནེ་ང་ལྡི་ལི་འི་སང་ང་ན་ཙམ་ཞིག་གི་མི་ཊིང་ཅོས་པིན། ཀའོ་མི་མང་སེ་ཁྲོ་ཁྱབ་བསྒྲགས་ན་ངས་མ་ཁྱོངས་པིན། མི་ཁྱོངས་ཅེས་ཅ་ནེ་ཅ་ལག་གི་ནོག། ཤི་དེ་གནས་ལུགས་ཤིག་ཡོད་ཀྱག། དེ་རིང་ཙམ་ཞིག་རྒྱ་གར་གཞུང་ངི་ང་ཏང་ངི་ཁ་ཉན་ན་ང་མི་ཡ་ཐད། ཉེ་ཞ་མི་ཡ་ཐད། ལ་དྭགས་པ་མི་ཡ་ཐད། ང་ལོ་ཁེལ་རག་ཅི་ལ་དྭགས་པའི་ཟེར་ཁན་བོ་དེ་རིང་ཏང་ཅེས་ལ་རྒྱ་གར་གྲ་སྒྲིག་ཡོད། ང་ཏང་ངི་ཀ་ཡོང་ས་ང་ལའང་རྒྱ་གར་ནང་བློན་ནང་མཉམ་པོའང་སྤེ་ར་ཏང་སྟེ་ཡོང་སྟེ་ཡིན། རྒྱ་གར་བློན་པོ་ཆེན་མོ་ཚང་མ་ནང་མཉམ་པོའང་སྤེ་ར་ཏང་སྟེ་ཡིན། ཡང་བི་ཇེ་པི་ནང་ཁུག་ག་ཤི་དེ་ཐག་གཅོད་ནན་ཁན་གུན་ནང་ང་སྤེ་ར་ཏང་སྟེ་ཡོང་སྟེ་ཡིན། ངས་རེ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 ་མིང་ནན་ཏེ་མི་ཞུ། ཚང་མས་ལོ་ཁེལ་ཕུལ་ཏེ་ཡོད། ལ་དྭགས་ལ་སོང་སྟེ་མི་གུན་ནང་མཉམ་པོ་སྤེ་ར་ཏོང་། ཡང་ཅི་ཅི་མི་མང་སེ་ན་རྣམ་རྟོག་འདུག་སྟེ་གུན་སེལ། ཡང་ཁ་ཏོང་རྩ་གུན་ཁག་ཅན་འདུག་སྟེ་གུན་ཐོ་ཅོས་སེ་ཁྱོང་ཞུས་ཏེ། ངས་དེ་རིང་ཨིན་ནའི་ཀ་ནེ་མི་མང་ས་ཅོ་ཞིང་སུ་ཅི་རྣམ་རྟོག་ཡོད་ནའང་ངེ་ཞ་རང་བརྟག་དཔྱད་ད། ས་ཀྱད་པོ་ཚང་མའི་སང་ཁག་ཅན་མི་མང་སེ་ན་རྣམ་རྟོག་དག་ས་སེལ་དགོས་ཤེས་འདུག། རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ཚུགས་པ་ནེ་ཕར་ལ་ས་ཀྱད་དེ་དབང་ཆ་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སེ་ཡོད་ཀྱག། རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སེ་ང་ཏང་ངི་ཁྲིམས་དྲངས་སེ་ལེའུ་བདུན་པའི་ཀ་ལེའུ་བདུན་པའི་དོན་རྩ་42ཟེར་ནོག། Chapter 7, Section 42ཟེར་ར་ནོག། ཏེ་བོ་ཀ་ནེ་མེད་ཕེས་ཏེ་སི་ལ་ཙ་ཏེ་བོའི་ཀ་ནེ་ཧ་གོ་ནོག། ས་ཀྱད་དེ་དབང་ཆ་བོ་ང་ཏི་ཀ་འདུག་ཞུ་ཁན་བོ། ད་ཏེ་བོ་ད་རུང་ཙམ་ཞིག་ཤེས་ཅན་ཅོ་དགོས་ཤེས་འདུག། ཏེ་བོའི་ཕིའ་དེ་རིང་རྒྱ་གར་གཞུང་གྲ་སྒྲིག་ཡོད་དེ་ནོག། ང་ཏང་རིག་གཞུང་སྟོང་ང་ནོག་ཟེར་ཏེ་ང་ཏང་གཞོན་ནུ་མང་པོས་ཀུ་ཅོ་བཏང་འདུག། རིག་གཞུང་དེ་རིང་ཚག་པ་སྟོང་སྟེ་ཡོད་ན་ང་ཏང་རང་ཁམ་ཟོ་རི་སོང་སེ་སྟོང་སྐྱ་ཕི་ལོག་པ་ཞིག་ཡོང་སེ་ང་ཏི་རིག་གཞུང་མ་ཤེས་ཏེ། ང་ཏང་རང་ཡིན་ཤག་སྟེ་ཏེ་ཕིའ་དེ་རིང་ང་ཏི་རིག་གཞུང་སྲུང་ཡིན་བསམ་མ་ན་ང་ཏང་གཞོན་སྐྱེས་ཀུན་ནི་ཀ་ཁག་ཡིན་ནོག། སོ་ཤལ་མི་ཌི་ཡ་ན་རིག་གཞུང་སྟོང་ང་ནོག་ཟེར་ཏེ་ཀུ་ཅོ་བཏང་སང་མ་ང་རང་ངི་རིག་གཞུང་བོ་སྦྱང་ན་ངས་བསམ་པས་ན་ཏེ་བོ་མ་བྱིན་རླབས་ཅན་ཚོར་ཅེས་ཟ། ངས་དེ་རིང་ཀ་དུས་ཚོད་མང་པོ་མི་ནན། ཉེ་ཞ་ཚང་མ་དག་ས་གནམ་གྲུ་ཐང་སྐྱོད་དེ་ཉེ་ཞའི་རྩིས་བ་སལ་ཅེས་ལ་ལ་དྭགས་སི་ཡུ་ཊི་ཡ་ཝེལ་ཀམ་ཅོས་ཏེ་ནོག། འཇམ་དབྱངས་ཚེ་རིང་རྣམ་རྒྱལ་ལ་དགའ་བསུ་ཞུས་ཏེ་མ་ནོག། ལ་དྭགས་སི་ཡུ་ཊི་ཡ་དགའ་བསུ་ཞུས་ཏེ་ནོག། ལ་དྭགས་སི་མི་མང་སི་དོན་རྩ་དགའ་བསུ་ཞུས་ཏེ་ནོག། ན་རེན་དར་མོ་དི་སི་ཐག་གཅོད་ལ་དགའ་བསུ་ཞུས་ཏེ་ནོག། ངས་སྙིང་ཐག་པ་ནེ་རྒྱ་གར་གཞུང་ངི་ཚབ་ཞུས་ཏེ་ཉེ་ཞ་ཚང་མ་ལ་ཇུ་བཀའ་དྲིན་ཆེ་ཐུགས་རྗེ་ཆེ། དམིགས་བསལ་དུ་ཏེ་ནེ་སྤི་ཏུག་ང་ཏང་དགའ་ལྡན་དར་རྒྱས་གླིང་དགོན་ནེ་སྐྱབས་གནས་དགེ་འདུན་ལྷན་རྒྱས་ལ་དེ་རིང་ཀ་གྲ་སྒྲིག་མཛད་ཅེས། སྤི་ཏུག་ཡུལ་ལི་འགོ་པ་སར་པན་སོགས་པའི་ཡུལ་མི་ལྷན་རྒྱས་སི་ཀ་ཕེབས་ས་མཛད་དེ་འདུག། ཡང་ཏེ་བོ་མན་པ་ཙམ་ཞིག་ལ་དྭགས་སི་ལྗོངས་ཚང་མ་ནེ་སྐྱོད་དེ་ཡོད། ངས་ཉེ་ཞ་ཚང་མ་ལ་ཇུ་ཐུགས་རྗེ་ཆེ་བཀའ་དྲིན་ཆེ། ཚང་མ་དགའ་དགའ་མཛད་ལོ་སྐྱིད་པོ་མཛད་ལོ། ངས་ཏེ་བོ་ཉེ་ཞ་ཚང་མའི་ཀ་ནེ་རེ་བ་ཅོ་ཡིན། འི་ཡུ་ཊི་སི་དགའ་སྟོན་བོ་ཆད་མེད་ལ་ལུས་དགོས། ཡང་ཐོ་རེ་15ཨ་གསྟ་ཚག་པ་ལ་ལ་དྭགས་སི་གྲོང་པ་རེ་རེ་ནང་རེ་རེ་ཁ་ཐོག་ཁང་པའི་ཁ་ཐོག་ག་རྒྱ་གར་རི་མདོག་གསུམ་ཕྱག་དར་སྤར་ཏེ་བོར་དགོས། ངས་ཏེ་བོ་ཉེ་ཞ་ཚང་མ་ཞུ་བ་ཕུལ། ཚང་མ་ཇུ་ཐུགས་རྗེ་ཆེ་བཀའ་དྲིན་ཆེ། अमर रहे, अमर रहे। अमर रहे, अमर रहे। अमर रहे, अमर रहे। རྒྱལ་གྱུར་ཅིག་ལེ། རྒྱལ་གྱུར་ཅིག། ལ་དྭགས་ཡུ་ཊི་རྒྱལ་གྱུར་ཅིག། དར་གྱུར་ཅིག་ལེ། དར་གྱུར་ཅིག། ལ་དྭགས་ཡུ་ཊི་དར་གྱུར་ཅིག། དར་གྱུར་ཅིག་ལེ། དར་གྱུར་ཅིག། ལ་དྭགས་ཡུ་ཊི་དར་གྱུར་ཅིག། भारत माता की जय! भारत माता की जय! भारतीय जनता पार्टी जिंदाबाद! भारतीय जनता पार्टी जिंदाबाद! बस। रख के रख दिया। ཡུ་ཊི་བོ་ཁྱོངས་སེ་སྟར་ཏེ་ནོག་ཡི། Grand welcome, as a, you know, welcome to the decision made by the Bharatiya Janata Party and the Modi Sarkar under the dynamic leadership. Lemon tree, lemon tree. Lemon tree, lemon tree. अच्छा, अच्छा, वो investment, outside investment. वो कितना इन्वेस्टमेंट? मैंने उसको कंप्लीट सेंटेंस दिया। ཚང་མ་ལ་ཇུ་ལེ། ང་དང་ཚང་མའི་ཕི་ཡ་མ་སྐྱིད་པའི་ཞག་ཅིག་ཤར། ཅེས་ཞུ་ན་དང་5་ཨ་གསྟ་ལ་ཏེ་ནེ་ལ་དྭགས་ལ་ཡུ་ཊི་ཀ་འདོད་དོན་པོ་ཀ་འབད་བརྩོན་པོ་ང་དང་ལོ་མང་པོ་ནེ་ཕར་ལ་ལོ་70་ནེ་ཕར་ལ་ང་དང་འི་འབད་བརྩོན་པོ་ཅོ་ཨིན་ཞུགས་ཀྱག། འི་འདོད་དོན་པོ་ཅོ་ཨིན་ཞུགས་ཀྱག། ཏེ་ནེ་དང་ལོ་70འི་སྟིང་ནེ་ཏེ་ནེ་ང་དང་འི་ཉི་ལམ་ཀ་ང་དང་ཚང་མས་གཟིགས། ཏེ་ཉི་ལམ་པོ་དང་ང་དང་དྲང་པོ་སོང་། ཉི་ལམ་ང་དང་རྟགས། ང་དང་ལ་དྭགས་པ་ཚང་མའི་ཕི་ཡ་མ་བསོད་བདེ་ཅན་སོང་། མ་སྐྱིད་པོ་ཅན་སོང་། ཏེ་ཕི་ཡ་ངས་ང་དང་ཚང་མ་ལ་མི་མང་ཚང་མ་ལ་ང་དང་བཀྲ་ཤིས་བདེ་ལེགས་ནང་བུམ་པ་རིག་ཞུ་ཨིན། ཡང་ཉམ་པོ་ཉམ་པོ་ཀ་ཐག་བཅད་པོ་ལོ་70་ནང་མ་ཆ་ཀ་ནེ་ཐག་བཅད་པོ་ཀ་བོའི་ཕི་ཡ་ང་དང་ལོ་70་ནེ་ཕར་ལ་ང་དང་སི་ཊྲ་གལ་ཅོ་ཨིན་ནང་འབད་བརྩོན་ཅོ་ཨིན་ཞུགས། ཏེ་བོ་དང་བི་ཇེ་པི་གོར་མེནཊ་ནི་ནང་ངི་ཐག་བཅད་པོ་སལ། ཏེ་བོའི་ཕི་ཡ་ངས་ངལ་ནང་ཞུས་པིན། དེ་རིང་ཡང་ཞུ་ཨིན། གི་ལ་དྭགས་ནང་པའི་ཚོགས་འདུ་སི་ཕྱོགས་ནེ་ལ་དྭགས་མི་མང་ཚང་མའི་ཕྱོགས་ནེ་སྐུ་ཞབས་ན་རེན་དར་མོ་དི་ཇི་རྒྱ་གར་རི་ང་དང་སྲིད་བློན། སྐུ་ཞབས་ཨ་མིད་ཤཱ་ཇི་ང་དང་ནང་བློན། ཡང་ང་དང་ག་ཝར་ནར་སཏ་ཡ་པཱལ་མ་ལིག་ཇི། འཇམ་དབྱངས་ཚེ་རིང་རྣམ་རྒྱལ་ནང་ཙམ་ཞིག་ང་དང་བི་ཇེ་པི་ང་དང་དབུ་སྐྱོང་ཚང་མའི་ཐུགས་རྗེ་བཀའ་དྲིན་ལ་དང་ང་དང་འི་ཞག་ང་དང་ཚང་མ་མཐོང་། ཏེ་ང་དང་རེ་བ་ཅིག་ལ་དྭགས་ལ་ཡུ་ཊི་ཐོབ་སྟེ་སྟིང་ནེ་ལ་དྭགས་སི་ནང་ཉི་མ་སོ་མ་ཞིག་ཤར་ར་ཙོགས་ཅན། ལ་དྭགས་སི་ཙམ་ཞིག་དེ་རིང་ཚུགས་པ་ལ་དྭགས་པ་དེ་རིང་ཇམ་མུ་ཁ་ཆུ་ལི་ཡོག་ག་འདུག་སྟེ་ཙམ་ཞིག་དེ་རིང་ཚུགས་པ་མི་འོས་པ་སོང་། ཏེ་ཚང་མ་འོས་པ་ཐོབ་ཨིན། ང་དང་ཚང་མས་སྔན་ནེ་ཕར་ལ་སྤྱི་ལོ་1949་ནེ་ཕར་ལ་ང་དང་འི་བ་གྱུར་ཅུག་ཅེས་སི་ཕི་ཡ་ལ་དྭགས་པོ་ང་དང་རྒྱ་ལ་ང་དང་ཏར་ཀི་ཀ་ཆ་ཅུག་ཅེས་སི་ཕི་ཡ་ང་དང་ཚང་མས་ཏེ་ན་ང་དང་ཆོས་སི་དབུ་སྐྱོང་ཚང་མ་བཞུགས་ཏེ་ཡོད་འགྲོ། ཁྲིད་དི་དབུ་སྐྱོང་ཚང་མ་བཞུགས་ཏེ་ཡོད་འགྲོ། ཡ་ཀ་ཟུག་དབུ་སྐྱོང་ཚང་མ་བཞུགས་ཏེ་ཡོད་ཁན་ཚང་མས་ང་དང་ཉམ་པོ་གཅིག་སྒྲིལ་སྐྱོད་དེ་ཡུ་ཊི་བོ་བདེན་པ་ད་ལ་དྭགས་པ་ཕན་ཐོགས་བཏང་ཅེས། ཏེ་ན་ལ་དྭགས་པ་ཚང་མ་ཉམ་པོ་ཁྲིད་དེ་འགྲུལ་ཅེས། ལ་དྭགས་པ་ཚང་མ་ཉམ་ཞིག་ག་ཡར་རྒྱས་ཆ་ཅེས། ཏེ་ན་ང་དང་ཉལ་པ་ཅན་ཉམ་ཆུང་ཁ་མེད་ལྕེ་མེད་ཆོས་ལུགས་ཀ་ཟུག་བསྟེན་ཁན་ཅིག་ཡོད་ནང་ཏེ་ཚང་མ་ཉམ་པོ་ཁྱེར་ཏེ་ཁྱེར་ཅེས་སི་ང་དང་ཐབས་མཛད་དགོས། དག་ས་ང་དང་ཅི་ཏོང་ཞིག་ཐོབ་པ་ཉམ་པོ་ང་དང་ཏེ་ན་ཙ་པིག་སྤེ་ར་འུ་ཡ་ཅིག་ཙ་པིག་ཞིག་ང་དང་ཆ་ནོག། ད་ང་དང་ཕི་ལོག་ནེ་ཡོང་ཅེས་མ་ནོག་ད་གང་ཅེས་མ་ནོག་ཏེ་ཟུག་ང་དང་འུ་ཡ་ཅིག་མང་པོ་དག་ས་ང་དང་སྤེལ་ལིན་ཡོད་དེ་ནོག། ཏེ་བས་ན་དག་ས་མ་སྐྱོད་ད་དག་ས་ང་དང་ཚང་མས་ཀ་ཉི་ལམ་པོ་ང་དང་ལྟ་སྟེ་དེ་རིང་འི་ཟུག་ཁུན་མེད་ཅིག་ག་སྒྲུབ་ཅེས་པ་ཐུགས་རྗེ་ཆེ་ཞུས་ཏེ་ང་དང་ཏེ་བ་ང་དང་དེ་རིང་ང་དང་ཏེ་ ཌོག་ཊར་ཀ་ཡུམ་སྐུ་ངོ་གཙོས་པའི་ཨེག་ཛི་ཀིའུ་ཊིབ་མེམ་བར་ལྷན་རྒྱས་ནང་ཏེ་ནེ་ཨན་ཇུ་མན་མོ་ནུལ་ཨིས་ལམ་ང་དང་སུ་ནི་ཆོས་ལུགས་ལ་བསྟེན་ཁན་ཨེ་ཅེས་ཏེ་ལ་དྭགས་པ་ཚང་མ་ལ་དེ་རིང་ཡང་ལན་ཅིག་མ་བུམ་པ་རིག་མ་བཀྲ་ཤིས་བདེ་ལེགས་ཞུ་བ། བུད་ཀ་ནེ་མི་ལོ་71་གི་སྟིང་ན་ཏེ་ནེ་མ་མང་པོ་ཞིག་གི་ཡིན་ན་སྐུ་སྲོག་སལ་ཏེ་སྐུ་ཚེ་སལ་ཏེ་ལ་དྭགས་པ་ཚང་མ་ལ་ཨི་སྐྱིད་པའི་ཉི་མ་ཤར་ཏེ་ནོག། ཡང་ངས་མདོར་བསྡུས་བཅོས་ཏེ་ངས་ཏེ་བོ་ལོ་ཁྱེལ་ཕུལ་ལེན་ཁ་ཟུག་དག་ས་ཡི་ཀ་ཌོག་ཊར་སཱབ་བི་མ་བདེ་མོ་བཅོས་ཏེ་མོལ་ལ་མཛད། དེ་རིང་ཡུ་ཊི་ཐོབ་སྟེ་ཡོད་ན་ཨི་བོ་ལ་དྭགས་པ་ཐོབ་སྟེ་ཡང་ལ་དྭགས་པ་ཨིན་ཁན་ཚང་མ་ཨི་བོའི་ཀ་མ་གར་ཚོར་དགོས་མ་པྲའིཌ་ཚོར་དགོས། ཡང་ལ་དྭགས་པ་ཟེར་ཅིག་ན་ཏེ་བས་ན་སུ་ཚང་མ་ལ་དྭགས་པ་ཨིན་ཁན་གུན་ལི་ཐེ་ནོག། ཡང་ང་ཞེ་ཟི་མ་རི་ནོག། དེ་རིང་ཨི་ཡུ་ཊི་ཡ་ཀ་ཟུག་ཞིག་གི་ཤེབ་བཏང་ཅན་ཀ་ཟུག་ཞིག་ཅོ་ཅན་ཅི་ཅོ་ཅན་ཟེར་ཁན་བས་ན་ཀ་དོན་རྩ་བོ་ཁུར་ཏེ་ལ་དྭགས་པ་གུན་ནི་ཡུ་ཊི་རྩོད་དེ་དོན་རྩ་བོ་ཚགས་པ་བབ་བཅུག་ཅེས། བདེན་པ་རང་ང་དང་ལ་དྭགས་སི་ཕི་ཡ་བསོད་བདེ་ཉི་མ་ཞིག་ཤར། ང་དང་མ་ནེ་བསམ་པའི་ནང་མེད་ཁན་ནི་ལས་ཤིག་གྲུབ། མ་ཡུན་རིང་ཞིག་ནེ་ཕར་ལ་ང་དང་ཚང་མ་དེ་འབད་བརྩོན་མཛད་དེ་ལ་དྭགས་པོ་སོ་སོ་ཞིག་ཁོ་རང་རྒྱལ་རབས་པའི་ས་བི་གང་དང་ལ་དྭགས་པ་ལ་ངོས་འཛིན་ཞིག་ཐོབ་དགོས་ཟེར་ཁན་ནི་སྤེ་ར་མ་ཆེན་མོ་ཞིག་ང་དང་མདུན་ལ་ཡོད་པིན། ཡང་ཏུ་རི་ཡ་ཏུ་ཟི་ཡ་ང་དང་མ་ཡིག་ཆ་དང་ཆད་པིན། བ་ད་ཨི་ཟུག་ལས་ཤིག་ཆེན་མོ་སྒྲུབ་ཅེས་ཤིག་ཨིན་ན་མ་ན། ཨིན་ནའང་ང་དང་མ་རེ་བ་ཆེན་མོ་ན་ཡང་པོ་སྤོས་པ་ཆག་མ་བཅུག་ག་ཏུས་ཏུས་སི་ཀ་ང་དང་ཀུ་ཅོ་ས་ལེན་བཞུགས། ཏེ་ནེ་དེ་རིང་དང་5་ཏ་རིག་གི་ཞག་ག་ མ་ཧིས་ཊོ་རི་ཀལ་ཌི་སི་ཞན། ཀ་བ་ང་ཏང་ཨིན། ཨང་རེ་ཟི་ནང་མོ་ནུ་མེན་ཊལ་ཅིག་ཡ་ནི་མ་ནེ་རྟགས་སུ་ཚུར་རེ་ཌི་སི་ཞན་ཅིག་ཀ་བོ་མ་ནེ་ཧ་མེ་ཤ་རྟགས་སུ་ཚུར་ལ་ལུས་ཤེས་སི་སྤེ་ར་ཞིག་སོང་། ཏེ་ནེ་ལ་དྭགས་པའི་དེ་རིང་འཛམ་གླིང་ངི་ནང་ལ་དྭགས་ལ་ཁོ་རང་ལ་དྭགས་སི་ཀལ་ཅར་རི་ཧི་སབ་བ་ལ་དྭགས་སི་རྒྱལ་རབས་སི་ཧི་སབ་བ་ལ་དྭགས་སི་སྔན་ནེ་སྟོང་ཕྲག་མང་པོ་ནེ་ང་ཏང་རང་ངི་ངོས་འཛིན་ཅིག་གི་ཧི་སབ་བི་ཀ་ཏེ་བོ་དེ་རིང་ང་ཏང་ཚང་མ་ལ་ངོས་འཛིན་ཐོབ་ཅེས་སོང་། ང་ཏང་ཕེ་ཚང་མའི་སང་སྤེ་ར་ཆེན་མོ་ང་ཏང་ཏེ་བོ་ཕེ་སོང་། དེ་རིང་འཛམ་གླིང་ངི་ནང་ངོན། ཏེ་འཛམ་གླིང་ངི་ནང་ཁྱབ་ཤེས་སོང་གི་ལ་དྭགས་ཁོ་རང་ངི་ཧིས་ཊྲི་ཞིག་ཡོད་དེ་ནོག། ལ་དྭགས་སི་ཁོ་རང་ཀལ་ཅར་ཞིག་ལེང་ཝེཇ་ཞིག་ཡང་ལ་དྭགས་སི་ཁོ་རང་ཨེ་ཐི་ནིག་གུ་རུབ་ཅིག་ཡོད་དེ་ནོག་ཟེར་ཁན་བོ། ཏེ་བོ་ངོས་འཛིན་ཐོབ། ཏེ་ནེ་ཏེ་བོའི་ཕི་ཡ་ཏེ་ནེ་བདེན་པ་རང་དེ་རིང་ང་ཏང་པ་རའིམ་མི་ནིས་ཊར་ན་རེན་དྲ་མོ་དི་སྐུ་མདུན། ཨ་མིད་ཤཱ་སྐུ་མདུན། ཡང་ཏེ་ན་ཙོགས་ལ་ང་ཏང་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ཀུན་ལ་མ་བུམ་པ་རིག་ཞུན་ཐུགས་རྗེ་ཆེ་ཞུ། ཏེ་ན་ཙོགས་ལ་ང་ཏང་མ་བསམ་པའི་ནང་མེད་ཁན་ནི་ལས་ཤིག་སྒྲུབ། ད་རེ་བ་ང་ཏང་ཏེ་ན་འོ་ཅོན། ཅི་ཞིག་ཐོབ་པ་ན། སིས་ཊམ་ཀ་ཟུག་ཞིག་ཁྱོང་བ་ན་ད་ལོ་བ་ཚང་ལོ་ང་ཏང་སིས་ཊམ་དྲག་ག་རིག་ཐོབ་སྟེ་ནོག། བདེན་པ་རང་ད་ཡུ་ཊི་ནང་ཏེ་ནེ་ང་ཏང་རང་མ་ནེ་ཁོ་རང་ཐག་ཆད་དེ་ད་ང་ཏི་ལ་ག་ཅི་ཚང་མ་ལེབ་ཅེས་སོང་། ཏེ་ནེ་ཙམ་ཞིག་ང་ཏང་ལག་པའི་ནང་ཤེད་བཞུགས་ས་སྟོབས་བཞུགས་ས། ཤེད་ཅན་ཆ་ཏེ་ནང་ནང་བསྟུན་ཏེ་ང་ཏི་བསམ་པའོ་ནང་མ་ཧྲན་ཏེ་བརྟན་པོ་ཟ་དགོས་ཤེས་པོ་ཁག་ཅན་ཨིན་ནོག། ད་ཅིད་མ་ཧྲན་ཏེ་ད་རེ་ང་ལ་ང་ཏང་དཀའ་ཚེགས་ཡོད་ཀྱག། དཀའ་ཚེགས་ང་ཏང་ཏེ་བང་ཧྲི་དེ་འཇོག་ཤིང་ཀྱག། བསམ་པའི་བཏང་སྟེ་ང་ཏང་ཡོང་ཅེས་ཅན་ནེ་མ་འོངས་པའི་ས་དུས་ཤིག་གི་བསམ་པ་བཏང་སྟེ་ང་ཏང་སྤེ་ར་མོལ་ཀྱག། ད་དེ་རིང་ང་ཏང་རང་ཨིན་ཀ་ནོག། དེ་རིང་གལ་ཏེ་ཟ་ཏེ་ནང་ང་ཆད་ལྷག་ཅིག་ཟུག་ཞིག་ཆ་ན་ཏེ་ནེ་ཏེ་བོ་ང་ཏང་ཀ་བང་ཀལ་ཉན་ཅེས་མེད་ཀྱག། ང་ཏང་རང་ཁུ་ཏེ་མེད་པ་ཅ་ར་མ་ནེ་མེད་ཀྱག། སྐྱོད་པ་སང་ཏེ་སྤེ་ར་མ་ཁག་ཅན་སོང་སྟེ་ནོག། ད་དེ་རིང་ང་ཏང་མ་ནེ་ཁོ་རང་མ་བསམ་པ་བཏང་སྟེ་དུས་མ་ནེ་སྦྱིན་བདག་བསམ་པ་བཏང་སྟེ་མ་ནེ་གོམ་པ་མ་ནེ་ཆུང་ཙང་ཆུང་ང་ཏང་མ་བསམ་པ་བཏང་སྟེ་སྤོ་དགོས་ཤེས་སི་དུས་ཅིག་ཡོད་དེ་ནོག། ང་རེ་བ་རག། ཀ་ཟུག་གི་འཇམ་དབྱངས་སྐུ་མདུན་ནི་དང་པར་ལི་མེནཊ་ནི་ནང་མ་ཟ་བར་དསྟ་ཏ་རི་ཀེ་ཀ་ལ་དྭགས་ལ་ཡུ་ཊི་ཐོབ་དགོས་ཤེས་ཅན་ནི་ཐོག་པའི་ཀ་མ་ཟ་བར་དསྟ་ཨེཌ་ཝོ་ཀེཊ་ཅོ་ཡ་ཟ། ཀ་བོ་མ་ཧྲན་ཏེ་སྟོད་སྒྲ་པ་རའིམ་མི་ནི་སི་ཊར་རི་ཐོག་གི་ཀ་ས་ལ་ཟ། ཧོམ་མི་ནི་སི་ཊར་རི་ཐོག་ནེ་བལ་ཀི་འཛམ་གླིང་ངི་ནང་མ་ཧྲན་ཏེ་ཏེ་སྤེ་ར་ཁྱབ་བསྒྲགས་སོང་། ཡང་ཏེ་བོ་སོ་ཤལ་མི་ཌི་ཡའི་ཀ་ཝའི་རལ་སོང་སྟེ་དེ་རིང་ཚང་མའི་ནང་འཛམ་གླིང་ངི་ནང་ཏེ་བོའི་ཀ་མ་ནེ་ཁོ་རང་གྲོས་བསྡུར་ཞིག་ཁོ་རང་འགྲོ་རིན་ནང་ཡོད་དེ་ནོག། དམིགས་བསལ་ནི་ཞུན། ཉམ་ཆུང་ངལ་བ་ཅན། ཤེད་མེད་ཀུན་ལ་ནམ་རྩིག་པ་ལ་ང་ཏང་རྒྱབ་རྟེན་བཏང་མི་ཉན། ཏེ་ནེ་ངས་ཏེ་རྩིག་པ་ང་ཏང་དྲང་པོ་མ་ནེ་མན། ཏེ་ནེ་ང་ཏང་དེ་རིང་པེ་ནེ་ཐོག་གི་ཀ་ང་ཏང་མང་པོ་ང་ཏང་ཕན་ཐོབ་ཅེས་ཨིན་ནོག། ཤེད་ཡོང་ཅེས་ཨིན་ནོག། ད་ཨི་བོ་ནི་ནང་ནེ་ཏེ་ནེ་ང་ཏང་ཆད་ལྷག་ཆ་ན་ནི་ཏེ་ནེ་ང་ཏང་མི་མང་སི་ནང་མ་རྒྱབ་ཧྲན་ཏེ་ཞིག་བཞུགས་ཅེས་ཨིན་ནོག། ཏེ་ནེ་ཏེ་བོ་སྟིང་ནེ་ས་ལང་ཐུབ་ཅེས་མ་ནོག། ཏེ་བོ་ང་ཏང་ཚང་མ་བདེ་མོ་ཟ་སྟེ་མ་བསམ་པ་སལ་ཏེ་ཅེག་ཅོ་ཟ། ཉམ་པོ་ཉམ་པོ་ཏེ་བོའང་ཞུ་ཉེ་རང་ངེ་དེ་རིང་ཁྲོས་པ་ཐུག་གོ་ཤེས་ར། ཨི་ཧིས་ཊོ་རི་ཀལ་ཌི་སི་ཞན་བོ་སང་ང་ལ་ང་ཞེ་ང་རང་རང་ལོ་ཀལ་ལེ་ཝེལ་ལི་ཀ་མ་ཧིས་ཊོ་རི་ཀལ་ཌི་སི་ཞན་ཅིག་གི་ངེ་མ་སན་ཏེ་རེ་བ་ཅོ་པིན། མ་ག་ཏེ་བོ་ཉེ་ཞ་རང་ཅི་ཀ་ཟུག་ཞིག་ཉེ་ཞ་ཅིག་སོང་ཏེ་བོའི་ཀ་ཅིག་ལེབ་མ་ཐུབ། རེ་བ་ཏེ་བོ་ཅོན་ད་རུང་ཨིན་རང་ཏེ་བོའི་ཀ་ཅིག་ཆ་འགྲོ། ཆ་གོ་ཤེས་ཅན་ནང་ཨིན་ནོག། ཅང་ངས་ཏེ་ཅི་ཟུག་ཞིག་གང་མི་ཞུ། ཏེ་ཙོགས་སི་ངས་ཏེ་བོ་ཞུ་བ་ང་ཏང་མི་མང་ལ་ལམ་སྟན་ཅེས་སི་ལས་ཤིག་ཨིན་ནོག། ཅི་ཟུག་ཕེ་ལ་ཁ་ཅིག་ཀ་ནེ་མི་མང་སི་ནང་ལམ་ཅིག་ཐོབ་པ་ནོག། མི་མང་སི་ནང་ལྟ་བའི་ནང་འགྱུར་བ་ཡོང་ནོག། མི་མང་སི་བསམ་པའི་ནང་འགྱུར་བ་ཡོང་ནོག། ཏེ་འགྱུར་བ་ཁྱོང་གོ་ཤེས་པའི་ཕིའང་པར་ཡ་ང་ཏང་མ་ཧྲན་ཏེ་ཌི་སི་ཞན་ཅིག་ང་ཏང་ཨིན་ཐག་ཆད་ཅིག་ནན་གོས་ས་ནོག། ཏེ་བོ་ནན་ཅེས་སི་ང་ཏང་ཨིན། ཏེ་ང་ཏང་ཇུ་རད་པོ་ང་ཏང་ཏེ་སྟོབས་པོ་ཤུགས་པོ་ང་ཏང་ལི་ཌར་གུན་ན་གལ་ཏེ་མེད་ན། ཏེ་ནེ་ཡང་ཨིན་ན་རྒྱན་ལ་ཐག་ཆད་ནོར་འཁྲུལ་ཆ་ཅེས་ཨིན་ནོག། ཏེ་བོ་མ་ནེ་ཐག་ཆད་དེ་ངས་དེ་རིང་ཞུ་ཡ་ཅུ། ཏེ་ང་ཏང་ཅི་ག་ཡོང་གོས། ཌི་སི་ཞན་ནན་ཅེས་སི་ང་ཏང་ཏེ་སྟོབས་ཤུགས་པོ་ང་ཏང་ན་ཡོང་གོས། ཏེ་བོ་མེད་པའི་ཀ་ལི་ཌར་གུན་ནི་ཅི་བསམ་པའི་དང་ཅི་ལྟ་བའི་ཡོད་ཏེ་བོ་ཏེ་ནེ་ང་ཏང་ཌི་ལི་ཝར་ཅོ་མ་ཐུབ་ན་ ཏེ་ནེ་ཏེ་བོ་ང་ཏང་ཏེ་ནེ་བདེན་པ་ཉི་ལམ་ཅིག་མ་ནེ་ཡང་ང་ཏང་བདེན་པའི་ཐོག་གི་ཀ་ང་ཏང་ཏེ་བོ་ལ་ཞིག་སྒྲུབ་ཨིན་ནོག་སྒྲུབ་སྟེ་ནོག་ཟེར་ཐུབ་ཅེས་མ་ནོག། ཏེ་ངས་རེ་བ་ཅོ། ཏེ་ནེ་ནེ་ཇེན་ལ་ང་ཏང་ཚང་མ་རེ། དེ་རིང་ད་ང་ཏང་ན་ཅི་མ་ནེ་ཅི་ས་ནར་བུ་ནེ་ང་ཏང་ན་གྱུར་ཅེས་གྱོང་། ད་ང་ཏང་ཡང་ང་ཏང་ལན་ཅིག་ཅིག་ད་རེ་ང་ལ་ང་ཏང་གོན་ས་ཐོབ་སྟེ་ཡང་ཚིར་ཀ་ཞིག་ང་ཏང་འགྲུལ་ཉོ་ཏེ་ན་ང་ཏང་ཉམས་མྱོང་མ་མང་པོ་སོང་། ཏེ་ན་ང་ཏང་མ་ཧྲན་ཏེ་མཐོང་ངོམ་སོང་། ད་ཏེ་བོ་དངོས་གནས་དྲང་གནས་ང་ཏང་ཏེ་བོ་ན་ཆད་ལྷག་སོང་ཁན་ཚང་མ་ད་ང་ཏང་སྐྱོང་སྟེ་ཡང་ཟིན་ཡང་སྐྱར་རེ་ང་ཏང་དམག་ཟན་ཅིག་བཙུགས་ཅེས་ཟེར་ནོག་ཏེ་བོ་ལ་བདེན་པ་ཞབས་ཕྱི་ཞུ་ཉན་ཅོ་ན་ཏེ་བོ་མདུན་ལ་གཏོང་ང་ཏང་ཏེ་ནེ་བདེན་པ་ང་ཏང་ཚང་མའི་ཀ་ང་ཏང་ཚང་མ་མ་ཧྲན་ཏེ་ང་ཏང་བཀྲ་ཤིས་ཤེས་ཟེར་ནོག། ཏེ་ནེ་ང་ཏང་ཚང་མ་བདེན་པ་ང་ཏང་ཀ་ཟུག་ཉི་ལམ་ཅིག་ང་ཏང་ད་ཏེ་བོའི་ཀ་ང་ཏང་བདེན་པའི་ང་ཏང་ཏེ་བོའི་ཀ་ལེབ་ཐུབ་ཅེས་ཟེར་ནོག་འོང་ལེ། ཏེ་བོའི་ཕི་ཡ་མ་ནེ་ང་ཏང་ཏེ་བསམ་པ་ཁུར་ཏེ་འགྲུལ་ཏེ་མེད་པ་མ་ནེ་ཉན་ཅེས་མ་ནོག། ད་ཡང་སྐྱར་ང་ཏང་ལགས་སེ་ནའང་དེ་རིང་ང་ཏང་ངས་ད་ང་ཏང་ཡང་སྐབས་ཆུང་ངུ་ཅིག་ཅིག་གཏོང་ད་རེ་ང་ལ་འཛམ་གླིང་ན་ལགས་པ་མ་དྲང་པོ་ཅན་མ་ང་ཏང་བསམ་པ་རྒྱལ་ལ་བཏང་ཁན་རྒྱ་གར་མ་ནེ་སྦྱིན་བདག་རྒྱ་གར་པ་ཨིན་ཟེར་ཁན་ནི་སྤེ་ར་མ་ནེ་ཡོད་དེ་ནོག། ད་ང་ཏང་ཡང་སྐབས་ཅིག་ཅིག་གཏོང་། ད་ལ་དྭགས་པའི་དཔེ་ལྟ་ཉན་ཅེས་སོང་གི་ལ་དྭགས་པ་ཀ་ཟུག་ཞིག་ག་འགྲུལ་ལ་འདུག་ག་ཟེར་ཁན་བོ་འཛམ་གླིང་ང་དཔེ་ལྟ་ཉན་ཅེས་སོང་བལ་ཀི་རྒྱ་གར་ཡང་སི་ཊེཊ་ཚང་མ་ལ་ཧ་ད་ལ་དྭགས་ལ་ལྟ་སྟེ་ང་ཏང་ཀ་ནེ་དཔེ་ཉན་ཅེས་སི་ང་ཏང་སྐབས་ཡོད་དེ་ནོག། ཏེ་བོ་ང་ཏང་ཅོ་ཉན་ཅེས་ཡོད་དེ་ནོག། ལ་དྭགས་སི་མི་མང་ང་ཏང་དག་ས་ད་རུང་མ་ཉུང་ང་ཏང་པོ་པུ་ལེ་ཤན་ཉུང་ཅིག་མ་ནེ་མེད་པ་ནོག། ཨི་བི་ན་ང་ཏང་ཀམ་པེག་སོ་སའི་ཊི་ནོག། ཨི་བོ་ང་ཏང་ཚང་མ་ལེ་ཇ་ག་ཅིག་ཅེ་ང་ཏང་ཚང་མ་བསྡུས་ཏེ་ཐག་བཅད་ནེ་ཉན་ཅེས་སི་སྤེ་ར་ཡོད་དེ་ནོག། ཏེ་ཚང་མས་ང་ཏང་ཨི་ཕན་ཐོགས་མེན་ཏེ་ང་ཏང་ཕྱག་ལས་མཛད་ན་ཏེ་ནེ་མ་བདེ་མོ་སྐྱོད་ཅེས་སི་ནོག། ཏེ་ནེ་ཡང་སྐྱར་ལན་ཅིག་འཇམ་དབྱངས་སྐུ་མདུན་ལ་ཏེ་ནེ་ཉེ་རང་དང་མ་ནེ་ང་ཏང་ཅི་ག་སོང་ཉེ་རང་མ་སོ་དེ་ན་ཉམ་པོ་ལགས་སུ་སོ་དེ་ཏེ་བོ་རང་པོ་རག་སྟེ་ཡོད་ཚུ་མ་ཅི་ག་སོང་ཏེ་ཚང་མ་ང་ཏང་ཅི་ག་མཛད་དེ་ཉེ་རང་ཡང་ལན་ཅིག་དགོངས་པ་རིག། ཏེ་ནེ་བིལ་ཀུལ་ང་ཏང་གཞུང་གོ་ཝར་མེནཊ་ཨོཕ་ཨིན་ཌི་ཡ་མ་ཏང་བི་ཇེ་པི་གོ་ཝར་མེནཊ་ནང་པྲའིམ་མི་ནིས་ཊར་ནང་ཧོམ་མི་ནིས་ཊར་ནང་ཡང་སུ་ཞིག་གི་ཏེ་ན་ཅི་རོགས་མཛད་དེ་ཡོད་ན་ཏེ་ཚང་མ་ལ་ང་ཏང་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཡང་ང་ཏང་ མ་དགོངས་པ་རིག་ཞུ། དག་ས་ཀ་ཤ་རབ་སྐུ་མདུན་ནེ་མ་ཞིབ་གསལ་མོལ་ལ་མཛད། བུད་ཀ་ནེ་མི་ལོ་71། ང་ཏང་ངོ་རྒོལ་མང་པོ་ཅོས་ཏེ་རྩོད་པ་མང་པོ་ཅོས་ཏེ་གྲོང་རེ་མི་རེ་དར་ན་འདུག་ཀ་ནེ་བཀའ་དྲིན་ལ་ང་ཏང་ཚང་མ་སྐེ་རགས་ཆག་བསྡམས་ཏེ་ཏེ་ནང་ནང་དམིགས་བསལ་དུ་ནམ་ནམ་མགོ་སྡོམ་སོང་པའི་ཞག་ག་སྲིད་དེ་སྡེ་ཚང་མ་གཅིག་གཅིག་སོང་སྟེ་ཆོས་སི་སྡེ་ཚང་མ་གཅིག་གཅིག་སོང་སྟེ་ང་ཏང་ཡུ་ཊི་ཕི་ཡ་མདོ་དོན་ཅོས་པིན། ཡང་ཏེ་བེ་ན་ལ་དྭགས་སི་ནང་ང་ནང་པ་མི་གཅིག་པོ་མན་པ་མུ་སུལ་མཱན་ཆོས་ལུགས་ལ་སྟེན་ཁན་གུན་ཡང་མ་ཀོན་ཊི་བིའུ་ཤན་མ་རོགས་དྲག་པོ་ཡོད་དེ་ནོག། ང་ཏང་ཨག་བར་ལ་དྭགས་ཀྱི་ཙོགས་སི་འུ་སྐྱོང་གུན་ནི་ལོ་དེ་རིང་ང་ཏང་ཁེ་ཀ་ཁྲག་དགོས་ས་ནོག་ཏེ་ལོ། དེ་རིང་སྡུག་པོ་ཟ་ནེ་ཀ་མི་གུན་ང་ཏང་ཚང་མ་ཉམ་པོ་ཡོད་པིན། སྐྱིད་པོ་ཟ་ནེ་ཏེ་གུན་བཞེད་དགོས་ས་མ་ནོག་ང་ཏང་། དེ་རིང་དུས་ཚོད་ཉུང་ངུན་མི་བཞག་སྟེ་སེ་མ་མང་པོ་ཞིག་གི་ང་ཏང་ཚང་ང་ཏི་ཁེ་ཀ་ནན་ཅེས་ལ་དུས་ཐོབ་པ་མེད་དོ། ཨིན་ན་ང་ཏི་སེམས་སི་ན་བོར་དགོས་ས་ནོག། ཏེ་དཔའ་བོ་ཚང་མ་ང་ཏང་དེ་རིང་རྩི་བ་བཏང་ཅེས་སི་བཞག་ཡིན། ཡང་དེ་རིང་ཨི་ཡུ་ཊི་བོ་ལ་དྭགས་པ་འུ་སྐྱོང་སྒང་པ་གུན་ནི་ཀ་ཟུག་ཉི་ལམ་ཞིག་སྟས། ལ་དྭགས་སི་ང་ཏང་ངི་རིག་གཞུང་ཕྱུག་པོ་ང་ཏང་ངི་ངོ་རྟགས་ང་ཏང་ངི་སྐད་ཡིག་བརྟན་པོ་བོར་ཅེས་སི་ཕི་ཡ་ད་ཨིན་ནེ་ཡིན་ནོག། ཉམ་པོ་ཉམ་པོ་དེ་རིང་ངི་དུས་ནང་བསྟུན་ཏེ་ལ་དྭགས་སི་ས་གཞི་རྡོ་སྐྱེད་ལ་ཉེ་ར་ཐུག་ཅེས། ལ་དྭགས་སི་ཚོང་ལས་རྒྱུ་ནོར་དཔལ་འབྱོར་ལ་ཉེ་ར་ཐུག་ཅེས། ཡང་ལ་དྭགས་སི་ནང་ན་སྐ་ནེ་ཀ་ཡུལ་ལ་ཀ་ཟུག་ཆོས་ལུགས་ཀ་ཟུག་མི་རིགས་ལ་སྟེན་ཁན་ཅིག་ཡོད་ནའང་ཏེ་བོ་ཚང་མ་ཨ་ཧ་ཡུ་ཊི་ཐོབ་སྟེ་མ་སྐྱིད་པོ་སོང་ཟེར་ཅེས་ཤིག། ངས་དེ་རིང་ཏེ་བོ་ཞུ་ཡ་རིན་པོ་ཆེ་བ་ཀུ་ལ་སྐུ་མདུན་ནང་ཀ་ཐུབ་བསྟན་ཚེ་དབང་སྐུ་མདུན་ནང་ཨག་བར་ལ་དྭགས་ཀྱི་ཙོགས་སྐུ་ནི་འུ་སྐྱོང་གུན་ནི་བེ་ནང་ང་སྐུ་ཚེ་སལ་ཏེ་ཡོད་ན་ཁོ་ནི་ཉི་ལམ་ཞིག་སྟས་ཀྱག། དེ་རིང་ཏེ་ཉི་ལམ་པོ་ང་ཏི་ལག་པའི་ཀ་གྲུབ་སྟེ་ཁྱོང་ང་ཅིག་ནང་ད་ང་ཏང་ཚང་ཀ་ཟིམ་མ་ཝ་རི་ནོག། ཏེ་ཉི་ལམ་མི་ནང་ཁུག་ག་ཐོ་རེ་ང་ཏང་ཀོ་མུ་ནི་ཊི་ཅིག་ཅིག་མི་ཅིག་ཅིག་ཆོན་ལ་ང་ཏང་ཡུ་ཊི་ཕི་ཡ་ཟེར་ཀྱག་མི་ཟེར་ཅེས་ཤིག། དེ་རིང་ཆོས་སུ་བཏང་ཅེས་པོ་ང་ཏང་ཚང་ཀ་ལས་འགན་སོང་པ་ཏེ་ལས་འགན་པོ་ཧ་གོ་སྟེ་དེ་རིང་ལོ་70འི་ནང་ཁུག་ག་ང་ཤ་ར་བའི་མོལ་ལ་མཛད། དང་ཚག་པ་ང་ཏི་ཀ་སྐྱིད་སྡུག་ཞིག་ཅི་ཡོངས་ཏེ་ཡོད་ན་ང་ཏང་ངི་ཟེར་ཀྱག་སྡུག་པའི་གྱོང་ན་ང་ཏང་ཁ་ཆུལ་པའི་ཚོད་ཅད་བཏང་མ་མང་པོ་ཞིག་ང་ཏང་བདེན་པའི་ཡང་ནོག། ཡང་མང་པོ་ཞིག་ང་ཏི་གོས་ཀ་ཀ་ལ་ཀྱག། ལེ་ཀིན་དེ་རིང་ཏང་ང་ཏི་གཞན་མའི་གོས་ཀ་ཀ་ས་མེད་ཀྱག། དེ་རིང་ང་ཏང་རང་སྐྱིད་པོ་ཤར་ན་ང་ཏང་རང་ཏེ་བའི་ལས་འགན་ཨིན་ནོག། སྡུག་པོ་ཤར་ན་ང་ཏང་རང་ལས་འགན་ཨིན་ནོག། ཏེ་ཕི་ཡ་སྐྱིད་སྡུག་ཀ་ཟུག་ཞིག་ཤར་ན་ང་ཏང་ཚང་མ་ལྟ་བསམ་བཏང་སེ་འགྲུལ་ཅེས། ཡང་ལ་དྭགས་པོ་སོན་ཏེ་ཏེ་ཟ་ནེ་ལུས་ཤེས་ཨིན་ནོག། ལ་དྭགས་སི་ནང་ན་སྐ་ནེ་མི་ཚང་མ་སྐྱིད་པོ་ནང་ཉམ་པོ་ལུས་དགོས། ངས་ཏེ་བོ་དུས་རྒྱུན་དུ་ཞུ། ཡང་དེ་རིང་ལ་དྭགས་སི་གཞོན་ནུ་སྐྱོང་ཞིག་གི་ཚུལ་ལ་ང་ ཏེ་ནེ་མི་མང་སེ་ལས་འགན་ཅིག་བཀལ་ཏེ་ཀ་ཟུག་གི་དང་པར་ལི་མེན་ཊི་ནང་ངས་ཀ་ཟུག་བསམ་འཆར་ཅིག་མི་མང་སེ་ཏེ་བོ་ངའི་བསམ་འཆར་མ་ནོག། མི་མང་སེ་བསམ་འཆར་བོར་ཀྱག། ཡང་ཏེ་བོའི་ནང་ངས་བརྩོན་འགྲུས་ཅོས་ཀྱག། འི་བོའི་ནང་ང་སུ་སུའི་ང་ཏང་རོགས་བཏང་། ཡང་ཏེ་བོ་དེ་རིང་རྒྱ་གར་གང་པོ་མ་ཚད་འཛམ་བུ་གླིང་ང་མངོན་ཏེ་ནོག། ཡང་ཏེ་བོའི་ཀ་ནེ་ཡང་ང་ཏང་ལ་དྭགས་པ་གུན་དེ་རིང་མགོ་བཏགས་ཏེ་ང་ཏང་སྤེ་ར་བོ་འཛམ་བུ་གླིང་ང་མངོན་བཅུག་ཅེས་པོ་ངས་དེ་རིང་ཉེ་ཞ་ཚང་མ་ཐུགས་རྗེ་ཆེ་ཞུ་ཉེ་ཞའི་སྐབས་སོ། ད་སྤེ་ར་ལུས་ཀྱང་གྲོང་ཁྱེར་ཆ་ནེ་ཡུ་ཊི་བོ་ཀ་ཟུག་ཞིག་ཡོད་ཧེ་ཟེར་ཁན་བེ་ན་སྤེ་ར་ཁག་ཅན་ཅིག་ཅིག་དག་ས་ངས་ཀ་རུ་ཀ་རུ་ང་ཟེར་ཚུལ་མོ་ཁ་ཐོབ་ངས་ཚང་མའི་ཀ་ཟེར་རེ་མྱོང་སྟེ་ང་ཏང་གཞོན་ནུ་མ་མང་པོ་ཞིག་བུད་ཀ་ནེ་ལོ་70་ནེ་ང་ཏང་ཙམ་ཞིག་ང་ཏི་ཀ་སྐྱིད་སྡུག་ཤར་ཏེ་མ་མང་པོ་ཞིག་རྒྱུས་མེད་ད་ལ། མ་མང་པོ་ཞིག་ག་ཨི་ཡུ་ཊི་བོའི་ཚིར་ཀ་བོ་ཧ་མ་གོ་ལ། མ་མང་པོ་ཞིག་གི་ཡང་ཏེ་ཟུག་ཨི་ལི་མེན་ཊ་ཡང་ཡོད་ཏིག་འདུག། ཧ་གོ་ཡིན་ཅིག་ནང་མི་གོ་ཟུན་རྒྱབ་སྟེ་ང་ཏང་འུ་ཡ་མ་མང་པོ་ཨི་བོའི་ནང་ང་སྤེལ་འདུག། ངས་ཞུ་བ་ཏེ་བོ་ཕུལ་ལ། ཙ་པིག་ང་ཏང་ངི་ཧོད་མཛད་དེ། ཅི་ཟེར་ན་ད་རུང་ང་ཏང་ང་ཏུས་མ་མང་པོ་ཀྱག་ཡུ་ཊི་བོ་ང་ཏང་ང་བཟོ་ལྟ་བཅུག་ག་ན། ཅི་ཐོབ་ཁན་བོ་བ་སི་ན་བོ་ཐོབ་སེ་ནོག། ཨི་སྟིང་ནེ་ཅང་མེད་ཀྱག་ཨི་སྟིང་ནེ་ཡོད་ཀྱག་ཟེར་ཅེས་སི་སྤེ་ར་མ་ནོག། ཡུ་ཊི་བོ་ས་ཀྱ་དེ་ཀ་ཨི་ཚིར་པོ་ཕ་བ་ལ་ཟླ་9་ཡོད་དེ་བི་ན། ཅི་ཞུ་ན་དང་ཀ་ཟུག་ཞིག་ལྡི་ལི་ནང་ཐག་གཅོད་སོང་མི་མང་སེ་པེ་ཏེ་བོ་ཧུར་མེད་དེ་ཐག་གཅོད་དེ་ནོག། ཨིན་ནའང་ནང་ཀུ་ལི་ཙམ་ཞིག་གི་མི་ཊིང་ནང་ང་ཐུས། ཉེ་ཏེ་བོའང་ཀ་ཟུག་གི་ང་ཏང་ཨི་བོ་ཤི་དེ་ཐག་གཅོད་ཆེན་མོ་ཞིག་སོང་པ་སང་ནེ་མི་མང་སེ་ཁྲོ་མེ་ཌི་ཡ་ནང་མ་ནེ་སྤེ་ར་བུད་མ་བཅུག་ག། ལེ་ཀིན་ཉེ་ཞ་རང་ངི་ཐུས་མི་ཚུལ་ལ་ཀ་སྤེ་ར་བོ་ནང་ཀུ་ག་ཁྲོད་བཅུག་དགོས་ཤེས་དུས་ཏེ་བོ་ཚང་མ་ཁྲོད་དུ་ལ་དྭགས་སེ་ཀ་ཟུག་མི་རིགས་སྤུན་ནེ་ང་ཏང་སེན་ཊི་མེན་ཊ་བོ་ལ་ཚང་མས་སྤེ་ར་བརྩོན་འགྲུས་ཅོས་སོང་། ཏེ་ནང་ནང་ད་རུང་སྤེ་ར་གཉིས་པ་རེ་པ་གཉིས་པ་རིག་མ་ཁྲོད་པ་ཡོད་འགྲོ། ད་ང་ཏང་ཅི་ཆ་ཆེན་ཧེ་བསམ་ཁན་ནི་ནང་སྟོབས་ཡོད་ན་ད་རུང་ཟླ་9་ཡོད་ང་ཏང་ཨི་བོ་ལག་ལེན་ནེ་ན་ཁྱོང་ང་ལ། ཨིན་ནའང་ཏེ་ནང་ཀུ་ག་ལེབ་ཊེ་ནེན་གོ་ཝར་ནར་རི་ཀ་སྐོས་ཏེ་ཤུ་རུ་ཅོ་ཅེས་ཨིན་ནོག། ཏེ་སྟིང་ནེ་ཀ་མི་ཊི་འདུག་ཅེས་ཨིན་ནོག། ཟླ་6་གི་ནང་ཀུ་ག་ང་ཏང་མི་མང་སེ་ཁྲོ་འདུག་སེ་སྤེ་ར་ཚང་མ་ཉན་ཅེས་ཨིན་ནོག་སྐྱིད་སྡུག་ཚང་མ། ཏེ་སྟིང་ནེ་ཟླ་1་ང་ཏང་ཏེ་ཀ་མི་ཊི་རི་པོར་ཊ་པེ་ཀ་གོ་ཝར་མེན་ཊ་ཨོཕ་ཨིན་ཌི་ཡ་སེ་ང་ཏང་ལག་ལེན་ནེ་ན་ཁྱོང་ཅེས་ཨིན་ནོག། སྐྱོད་པ་ཅི་གོ་སྐབས་ནེ་ཏུས་པོ་ང་ཏང་བཏང་སྟེ་ཡོད་ཀྱག། པག་ཤིང་ངི་ནང་ནན་ཀ་ནེ་པག་བུ་གྲུ་བཞི་མ་ནེ་མེད་ད་ཙོགས་ལ། ད་ང་ཞ་གྲུ་གསུམ་པ་གོ་ཤོད་པིན། ང་ཞ་གྲུ་ལྔ་པ་གོ་ཤོད་པིན། ཨི་གྲུ་བཞི་པ་བོ་ད་མ་ནེ་ཆོ་མེད་ཅིག་སོང་ས་མ་ཙོགས་ཤིག་ཡོད་ཏིག་འདུག། ཡོད་མ་ཡུ་ཊི་སོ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 ་ཡོང་ང་ནོག། ཡུལ་ལི་ཁམས་མི་མང་སེ་རིག་གཞུང་རྒྱུ་ནོར་དཔལ་འབྱོར་ནང་སུན་ཏེ་ཡུ་ཊི་སོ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 ་ཟེར་ཀྱག། དག་ས་ཚག་པ་ཡུ་ཊི་རྒྱ་གར་ན་ཡུ་ཊི་བདུན་ཡོད་པིན། ད་ང་ཏང་ཡུ་ཊི་བརྒྱད་པ། ཡུ་ཊི་བདུན་པོ་གཟིགས་ས་མཛད། ཚང་མ་སོ་སོ་ཀྱག། ཁ་ཅིག་ག་ཟུར་དྲུག། ཁ་ཅིག་ག་ཟུར་བདུན། ཁ་ཅིག་ག་ཟུར་གསུམ་ཡོད་ཀྱག། ལྡི་ལི་ཡ་ང་ཏང་ཡུ་ཊི་ཁྲིམས་བཟོ་ཚོགས་པ་ནང་རགས་ཏེ་ཡོད་ཀྱག། ལེ་ཀིན་ཁྲིམས་བཟོ་ཚོགས་པའི་ལག་ས་ཀྱ་དེ་དབང་ཆ་མེད་ཀྱག། པོན་ཌི་ཅེ་རི་ཡ་ཁྲིམས་བཟོ་ཚོགས་པ་ཀྱག་ས་ཀྱ་དེ་དབང་ཆ་ཡོད་ཀྱག། ང་ཏང་ཡ་ཏེ་བས་ན་ཁྲིམས་བཟོ་ཚོགས་པ་མེད་ཀྱག། ཀའུན་སིལ་ཡོད་ཀྱག། ཀའུན་སིལ་ལི་ལག་ས་ཀྱ་དེ་པ་ཝར་ཡོད་ཀྱག། སོང་པ་ས་ཀྱ་དེ་ཡ་ཅེས་སི་ཇི་ཉམ་མ་ཡོད་མེད་ཀྱག། སྐྱོད་པ་འོ་ཡི་ང་ཏང་ཚང་མ་ཧ་གོ་སོང་། དེ་རིང་ཚག་པ་ང་ཏང་པེ་ནེ་ཡོད་ཁན་ཡོང་ཁན་བོ་རྒྱ་གར་གཞུང་ངི་ཀོན་སོ་ལི་ཌེ་ཊེཌ་ཕན་ཌ་ཨོཕ་ཨིན་ཌི་ཡ་ནེ་ཇམ་མུ་ཁ་ཆུ་ལི་ཀོན་སོ་ལི་ཌེ་ཊེཌ་ཕན་ཌ་ཏང་པེ་ཏེ་ཀ་ནེ་ང་ཏང་ཐོབ་པ་མེད་པེ། ཐོ་རེ་ང་ཏང་ཡོང་ཅེས་ཅ་ནེ་ཕན་ཌ་བོ་ཀོན་སོ་ལི་ཌེ་ཊེཌ་ཕན་ཌ་ཨོཕ་ཨིན་ཌི་ཡ་ནེ་ཀོན་སོ་ལི་ཌེ་ཊེཌ་ཕན་ཌ་ཨོཕ་ཨིན་ཌི་ཡ་ནེ་ཀའུན་སིལ་ལི་ཨེ་ཀའུན་ཊ་ནང་ཡོང་ཅེས་ནོག། ཁ་ཏང་ང་ཨི་གཞུང་ང་པར་མི་ཏེ་པེ་ནེ་གྱུར་ཏེ་ཁྱེར་ཁན་ཏེ་ཚང་མ་མེད་ཀྱག། ང་ཏང་རྒྱུན་དུ་རང་སྐྱོང་ཚོགས་པ་དེ་རིང་ཚག་པ་ཀ་ཟུག་ཤེས་འགྲུལ་ལ་པེ། པི་ཡོན་ཞིག་ལེག་ཅར་ར་ཞིག་ཊི་ཅར་ཞིག་ཌོག་ཊར་ཞིག་ཊྲན་སི་ཕར་བཏང་ཅེས་ཡོད་ན་ཨིན་ན་ཨེཌ་མི་ནིས་ཊྲེ་ཤན་ནེ་བཞུགས་ཁན་མང་པོ་རྒྱུས་ཡོད། ང་ཏང་ཨི་ཀ་ནེ་ཨེ་རི་ཊུ་རི་ཛམ་ཟུར་པ་བཞུགས་ཏེ་ནོག། ཁོང་རྒྱུས་ཡོད། ང་ཏང་པི་ཡོན་ནི་ཊྲན་སི་ཕར་ཞིག་ནེ་ཕར་ལ་ཁ་ཆུལ་པེ་ཐེ་གཏོགས་བཏང་སེ་ང་ཏི་སི་ཨི་སི་ཅོ་ཅུག་པ་མེད། ང་རྒྱུས་ཡོད་སི་ཨི་སི་འདུག་སྟེ་ནོག། ཐོ་རེ་ང་ཏང་ཨི་ཀ་ནེ་ཌོག་ཊར་ཞིག་ལེག་ཅར་ར་ཞིག་གེ་ཛེ་ཊེཌ་པོ་སཊ་ཞིག་ང་ཏང་ཊྲན་སི་ཕར་ཆ་བོ་ཤེས་ཡོད་ན་ཧོམ་མི་ནིས་ཊྲི་སི་ཏེ་བས་ན་ཐེ་གཏོགས་བཏང་ཅེས་མ་ནོག། ཅི་ཟེར་ན་ཧོམ་མི་ནིས་ཊྲི་རྒྱ་གར་གང་པོ་ནང་འཛམ་བུ་གླིང་ན་ལྟ་ཅེས་ཡོད། ང་ཏང་པུ་ར་དབང་ཆ་ལྟ་ཅེས་ཡོད། སྐྱོད་པ་ཏེ་ཕི་ཡ་ང་ཏི་ཀའུན་སིལ་ད་རུང་ཤེད་ཅན་ཆ་ཅེས་ཡོད། ཡང་ཏེ་ཤེད་ཅན་མེད་ནང་ཀུ་ག་ང་ཏང་ཨི་ཙམ་ཞིག་གི་མེད་ན་ངལ་བ་ཅན་ཉམ་ཆུང་ཁ་མེད་ལྕེ་མེད་ང་ཏང་བར་བར་མོལ་ལ་ཏེ་བོ་ཚང་མས་ཅི་ཀན་སན་ཡོད་ཏེ་བོ་ཚང་མ་ང་ཏང་སེ་ཀུ་ཡོར་ཅོ་ཅེས་པོ་དེ་རིང་ངི་གོ་སེ་ཀ་ཡོད་ཁན་ང་ཞ་གུན་ནི་ཟིམ་མ་རི་ནོག་ཏེ་བོ། ངས་ཏེ་བོའང་ཞུ་བ་དང་ཁན་གུན་ན་ངས་ཙམ་ཞིག་གི་ཞོད་ངན་དང་མི་མང་སེ་ཚབ་ཅོས་ཏེ། དེ་རིང་གཞན་མ་ཞོད་ངན་དང་སི་སྟིང་ན་ཨི་ལས་འགན་བོ་རང་ང་ཅོ་བ་མ་ཉན་ན་ཡོང་ཅེས་ཅན་ནི་ཇེ་ནེ་རེ་ཤན་ནི་ང་ཏི་ཀ་ཞོད་ངན་དང་། ཨི་བོ་ང་ཏང་ང་གཞན་ལ་ལྟ་བའི་མིག་ཡོད་ཀྱང་རང་ལ་ལྟ་བའི་མེ་ལོང་དགོས་ཟེར་ཁན་ནི་སྤེ་ཡོད། ཡང་ཨི་བོའི་ནང་ཀུ་ག་དེ་རིང་ཨེམ་པི་ཟིམ་མ་བར་ད་ཨིན་ནོག། ཉམ་པོ་ཉམ་པོ་ང་ཏང་ངི་ཆོས་ལུགས་སི་འུ་སྐྱོང་ལན་རྒྱ་སྲིད་དི་འུ་སྐྱོང་ལན་རྒྱ་སོ་སེ་ཀ་ཡོད་འགྲོ་མེད་འགྲོ་ཁེན་གོ་ཟབ་མོ་ཅན་ཚང་མའི་ལས་འགན་ཨིན་ནོག། ང་ཏང་ཨི་བོའི་ནང་ང་ཙམ་ཞིག་གི་མའི་ནོ་རི་ཊི་ཡོད་ཚང་མའི་སེཕ་ཊི་ནང་ང་ཏང་ངི་ཏེ་སེ་ཀུ་རི་ཊི་བཏང་ཅེས་ཏེ་བོ་ང་ཏི་ལས་འགན་ཨིན་ནོག། ཡོང་ཅེས་ཅན་ནི་དུས་སུ་རེ་ན་ད་རུང་ང་ཏང་ཨི་བོའི་ནང་མི་ཊིང་མ་མང་པོ་ང་ཏང་འདུག་ཅེས་ཆ་ནོག། ཡུ་ཊི་ན་ཅི་ཐེན་ཅི་མི་ཐེན་ཀའོ་ཡུ་ཊི་ག་ཀའོ་ཅི་མེ་ར་ཡོད་པ་ཨི་བོ། ཟུར་ཙམ་ཐིག་ཅན་ཀ་ལར་ཀ་ཟུག་ཞིག་བཏང་ཅན་ཏེ་བོ་ང་ཏང་འདུག་སེ་གྲབས་ཅོ་ཅེས་ཨིན་ནོག། ཏེ་བོའི་ཀ་ཞུ་བ་ཏེ་བོ་ཕུལ་ཅེས་ཨིན། ཙམ་ཞིག་ག་རྣམ་རྟོག་ཡོད་ཏེ་བོ་ཚང་མས་བྲིས་ཏེ་ང་ཅག་འཕྲོད་བཅུག་ག་མཛད། མི་ཌི་ཡ་ནང་ང་ལྟ་ས་མེད་ད་མ་ནེ་ཕུད་ད་མ་མཛད། རྒྱ་གར་གང་པོའི་ནང་ང་དག་ས་ང་ཏི་ལ་དྭགས་པོ་དང་པར་ལི་མེན་ཊ་སི་པིཆ་སི་སྟིང་ན་རྒྱ་གར་གང་པོའི་ནང་དེ་རིང་ལ་དྭགས་པོ་ཆོ་རེ་ངོ་མེད་ཡོད། དེ་རིང་ཉི་མའི་ནང་ང་མི་500 600 ཕོན་ལེབ་འདུག། མེ་སེཇ་ལེབ་འདུག། ཝ་ཊས་ཨེབ་ལེབ་འདུག། ཡེ་ཤེས་གཟིགས་ཏེ་ནོག་པ། ཡུ་ལ་དྭགས་པོ་དེ་རིང་མིང་ཅན་ཆེན་ཡིན་ནོག། ཡང་ཨི་མིང་ཅན་ཆེ་སྟིང་ལ་ང་ཏི་ནི་ཨུ་ཡ་རིག་སྤེལ་ན་ཏེ་བ་ཀམ་ཏི་ལིག་ཏང་ཡོད་པ། ཨི་མིང་ཅན་ཆ་ཆེས་སྤེལ་ན་ད་རུང་ང་ཏང་རི་ལ་ཛད། ལེ་ཀིན་ཀ་སྤེ་ར་བོ་ང་ཏི་ན་རྣམ་རྟོག་ཡོད་ཏེ་བོ་ང་ཏང་ར་ནང་པོ་འདུག་སྟེ་ཡུ་བ་ཅི་ཆ་ཅེ་ནོག་ཨ་བ་ཅ་ཅི་ཆ་ཅེ་ནོག་ཟེར་ཏེ་ཕྱི་མི་མཁན་པོ་ཟ་མོ་ཅན་ལ་དྲི་ཡ་ཛད། ཏེ་བོའི་ཀ་ནེ་ཁ་ཏ་ལམ་སྟོན་ནེ་ན་ཛད་ནེ་གཞོན་ནུ་གུན་ལ་ཁག་ཅན་ཅོས་ཏེ་ངས་ཏེ་བོ་ཞུ། ཚང་མ་ཇུ་ཐུགས་རྗེ་ཆེ་བཀའ་དྲིན་ཆེ། དམིགས་བསལ་དུ་དེ་རིང་ཨི་བེ་ཀ་དམིགས་བསལ་དུ་དེ་རིང་ཨིན་ན་ང་ཏང་ཨ་ཇུ་མ་ང་ཏང་ཨི་མ་མི་ཨེ་སོ་སི་ཨེ་ཤན་ནི་དབུ་སྐྱོང་ཚོགས་སུ་མི་མང་སི་ཀ་དགའ་བསུ་ཞུས་ཏེ་ཡོད་ན་ཨི་བོ་ན་རེན་དྲ་མོ་དི་ཐག་གཅོད་ནང་ལ་དྭགས་སི་ཡུ་ཊུབ་པ་དགའ་བསུ་ཞུས་ཏེ་ནོག། སྙིང་ཐག་པ་ནེ་ཇུ་ཐུགས་རྗེ་ཆེ་བཀའ་དྲིན་ཆེ།